ມັນຂຽວຢູ່ ແຕ່ວ່າມັນກະສຸກຢູ່ໃດເຮີ້ຍ. ມາເຮືອນແລ້ວກະລົງມືເຮັດກິນບັດນີ້. ກ້ອຍກຸ້ງ ກ້ອຍກຸ້ງພີ່ນ້ອງ. ກ້ອຍກຸ້ງເຕັ້ນ ກຸ້ງເຕັ້ນນ້ອງດອງ. ທັງກຸ້ງເຕັ້ນ ກຸ້ງເຕັ້ນ. ຫັ່ນຕະໄຄຄ່ອຍໆໃສ່ກ່ອນ ເພາະມັນຫອມ. ຫັ່ນຕະໄຄໃສ່ກ່ອນເດີ ຈັກໜ້ອຍໜຶ່ງ. ຊິກ້ອຍສອງແບບພີ່ນ້ອງ ກ້ອຍສຸກກັບກ້ອຍດິບ. ອັນໃດສຳຄັນ? ສອງສ່ຽວເຮັດຄົນລະແບບ. ເອົາຫຍັງໃສ່ເບິດເລີຍເດ້. ໃສ່ໝົດແລ້ວ. ປ້າບົວຊິທຳກ້ອຍດິບ ໃສ່ຕະໄຄລົງໄປຈັກໜ້ອຍ. ມັນໃສ່ ອັນໃດ? ໂຕຊິໃສ່ໂຕໃດ? ໃສ່ ໃສ່ດິບ ດິບ. ບໍ່ງ່າຍປານໃດແຫຼະ ເພື່ອຊິເລືອກກຸ້ງທຳຄວາມສະອາດ. ບໍ່ງ່າຍປານໃດເດີຈ້າເນາະ ກິນເອງຕ້ອງເຮັດສະອາດສະອາດ. ໃສ່ຕະໄຄນະ ພໍແລ້ວບໍ່ນະ? ພໍແລ້ວ ໃສ່ ໃສ່ລົງເລີຍ. ຂອງປ້າບົວ ຕຽມກ່ອນ. ໂຕນີ້ຊິເຮັດດິບພີ່ນ້ອງ ຕຳປົ່ນດິບໂຕນີ້. ແລ້ວລະບໍ່ເພື່ອນ? ເຮັດຫຍັງອັນອື່ນນະ? ຢ່າງເຕັມທີ່ເບິ່ງ ບໍ່ໄດ້ແກງເລີຍ ມາແລ້ວກະກະລົນນຳອັນນີ້ເລີຍ. ໂອ້ ຮະ ປາດ ກິນຈັ່ງໃດເນາະ? ບໍ່ແມ່ນນ້ອຍໆເດ້ນີ້ ເຖົ້າ. ເຖິງໄດ້ຈັກແມັດແລ້ວ? ເພາະ ບໍ່ແມ່ນໃກ້ຊິຮອດ 20 ແລ້ວເດ້ ໃກ້ຊິຮອດ 20 ແມັດແລ້ວ. ເປີດໄຟແຫຼະ. ເປີດໄຟໂດນມັນຈັ່ງເຫັນຄັກ ມັນມືດໄດ໋ຢູ່ໃນນີ້ນະ. ໂຕນີ້ຊິກ້ອຍສຸກພີ່ນ້ອງ ກ້ອຍຂົ້ວຈ້າ ຮຽບຮ້ອຍ. ສະບາຍດີອີກຮອບຈ້າພີ່ນ້ອງ ສະບາຍດີເບິດທຸກຜູ້ທຸກຄົນເດີຈ້າ ຮອບທີສາມຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາຈ້າມາ ກ້ອຍກຸ້ງ ກ້ອຍກຸ້ງ. ກ້ອຍດິບ ໂຕນີ້ຊິກ້ອຍດິບຕຳເດ້ພີ່ນ້ອງ ຕຳຈົວະຈົວະຈົວະໂຕນີ້. ອັນນີ້ເຮັດເປັນໂຕແລ້ວກະຂົ້ວສຸກເນາະ ເຮັດສອງແບບ. ໂອ້ຍ ເນື້ອບັກກອກສີເຫຼືອງເອີ່ມເຕີມ ຫອມໆ ພີ່ນ້ອງ ບັກກອກນະ ບໍ່ໃສ່ໃນດອກ. ເບິ່ງແດ່ ເນື້ອເພິ່ນສີເຫຼືອງ ແຊບໂລດແລ້ວ. ນ້ອງບອຍກໍຍັງໄອໂອຮຸກໂອຮຸກຢູ່ ສ່ວນນ້ອງບິກຍັງນອນຊົມຢູ່ພີ່ນ້ອງ ແຕ່ກໍດີຂຶ້ນກວ່າວານແດ່ລະເນາະ ເບິ່ງນະ ຊື່ນຂຶ້ນກວ່າວານແດ່ຈັກໜ້ອຍ. ຢ່າຟ້າວເປັນນະ ໃຫ້ນ້ອງບິກເຊົາກ່ອນ ໃຫ້ນ້ອງບິກເບິ່ງ. ບອກໃຫ້ຮົມບໍ? ຮົມ ຮົມໂລດ ໃສ່ໃຫ້ມັນຊິປ່ຽວໆແດ່ພີ່ນ້ອງເອີຍ. ມາເດີຈ້າ ມາເດີຈ້າ ກ້ອຍກຸ້ງຍາມທ່ຽງແຊບໆ ກຸ້ງເຈ້ຈຽບໄປລຸຍສອນເອງ. ໂອ້ ສອນມາແລ້ວ ຈັກໄປທາງໃດຄົນສອນນະ ດຽວນີ້ນະ ຍັງຢູ່ທົ່ງພຸ້ນບໍ່ຈັກ ຍັງບໍ່ທັນເຫັນຢູ່ ພີ່ນ້ອງເອີຍ. ຍັງຢູ່ທົ່ງນາພຸ້ນບໍ່ ຫຼືຂຶ້ນມາແລ້ວ ຫຼືອາບນ້ຳ. ປ້າບົວກໍມາກໍຟ້າວເຮັດອັນນີ້ເລີຍ ບໍ່ໄດ້ວົນນຳໃຜເລີຍ. ສາກແມ່ເດ້ສາ. ຍົວະບັກກອກໃສ່ກ່ອນພີ່ນ້ອງ ຍົວະບັກກອກໃຫ້ເພິ່ນເຂົ້າກັນກັບກຸ້ງກ່ອນ. ເອົາເພິ່ນຄ່ອນຂ້າງລະອຽດແດ່ ກິນດິບຄ່ອຍກິນງ່າຍແດ່ເນາະ ນ້ອງເອີຍ. ຕຳຊີ້ແຫຼກໆແລ້ວບໍ່ ໂຕມັກນະ? ເພື່ອນສັ່ງ ໃສ່ເຄື່ອງລົງໄປກ່ອນພີ່ນ້ອງ. ຊູລົດນິດໜຶ່ງ ພໍ. ເກືອນິດໜຶ່ງ. ປາຮ້າຄືຊິບໍ່ນິດແລ້ວຈ້ະ ປາຮ້ານີ້. ໂອ້ ເພື່ອນສາວຂ້ອຍ ເພື່ອນສາວຂ້ອຍທຳອະໄລ? ໂອ້ຍ ຫອມແຫຼະ ແຄ່ນີ້ກໍຫອມແຫຼະພີ່ນ້ອງເອີຍ. ຫອມຄວັນໄຟນະ ຫອມຄວັນໄຟ. ໃສ່ເຂົ້າຂົ້ວລົງໄປ ພິກປົ່ນລົງໄປພີ່ນ້ອງ ຍົວໆ ແລ້ວຈັ່ງຄ່ອຍໃສ່ຫອມກັບຕະໄຄຊອຍລົງໄປນຳຫຼັງ ໃຫ້ເພິ່ນລະອຽດດີໆກ່ອນ. ຢູ່ຈ້າ ຢູ່ ເອົາອີກແລ້ວ ຫຍັງເກາະ ມາຂາຍກ່ອນ ຂາຍຫຍັງອີກ. ຂາຍມະລະກໍບໍ? ເອີ້ນມາແລ້ວບໍ? ເດ້ ກຳລັງຈົ່ມຫາມາແລ້ວ. ເຮີ້ຍ ໂຕຫາກະມາເອງວ່າເຈາະຈົ່ມບໍ່ ໂຕຕາຍ ເບິ່ງຊີມເບິ່ງ. ຢ່າເວົ້າກັນຊັ້ນບໍ? ຢ່າເວົ້າກັນຈັ່ງຊັ້ນ ຍັງຢູ່. ໂອ້ຍ ແຊບແລ້ວບັດນີ້. ໄດ້ຈັກໂຕເນາະ? ແລ້ວໂຕມັນໂຕນ້ອຍຫຼືເປົ່າ? ມາແລ້ວ. ຫຼາຍແລ້ວເນາະ ຊິກິນເບິດບໍ່ເນາະ? ໂອ້ຍ ໂອ້ ໄປເຮືອນເຂົາກໍເນາະ ຊື້ເຂົາວ່າ ນີ້ເດ້ ນີ້ ມາຫ້ອງ ໄປກິນອັນກ້ອຍກຸ້ງ. ໂອ້ ຊີມເບິ່ງດູພອນ. ຢ່າວ່າບໍ່ຊີມນີ້ກໍແຊບເລີຍນະ. ອັນກິນນະບໍ? ເບິ່ງນະບໍ? ມັນຫອມຫອຍໆ ຂຶ້ນມາຕິດອະ. ໂອ້ ພີ່ນ້ອງ ພີ່ນ້ອງເອີຍ ລຽບຮ້ອຍ. ນີ້ບໍ່ຄຸ້ມນີ້ ຮູ້ຈັກຢູ່ບໍ່? ທັນບໍ່ລະ? ເຂົາຫິວແລ້ວນະ. ຊິຍາກໄປຫຍັງ ມາລະແມ່ນີ້ ພີ່ນ້ອງ ຫຼາຍຄົນຫຼາຍເຮັດນະ. ສຸດຍອດພີ່ນ້ອງເອີຍ ກ້ອຍກຸ້ງໃສ່ມະກອກ. ໂຕນີ້ເພິ່ນວ່າເອົາລົງມາ ເພິ່ນວ່າມາຫາກໃສ່ໂຕນີ້ອີກ ຫຼົ່ນລົງນຳກັນ. ກ້ອຍກຸ້ງແລ້ວລະພີ່ນ້ອງ ຕຳບັກຫຸ່ງບາດ. ຫຼາຍແທ້ ຕຳເບິດບໍ່ເຮີ້ຍ? ຕຳເບິດບໍ່ເຊີນ? ເບິດໂລດ. ເບິດກະເບິດ ມາ. ໂອ້ ຫຼາຍແທ້ ຫຼາຍແທ້ພີ່ນ້ອງເອີຍ. ລົງສອນນະ ຄືເປັນໝາກ ເປັນໝາກ. ແຕ່ຢູ່ໂຄກກໍຍັງໜາວພໍແຮງແລ້ວເນາະ. ຕົວເອງວ່າ ລົງບໍ່ລົງນຳໜອງ ຊິບໍ່ຕາຍແຂງ. ສຽງນະສູ້ອາດຊວດຢູ່ໃນໜອງນະ ສອງຄົນຈຸເພິ່ນນະ. ນີ້ໄດ້ໜອງມັນເຢັນ ໄດ້ອັນໄຮ່ນານະ ມັນແຫ້ງແລ້ວ ຍັງບໍ່ຫຼາຍບໍ່ ຕິດທໍ່ແລ້ວ. ຂ້ອຍຍ່າງທ່ຽງນີ້ ໂອ້ຍ ທ່ຽງນີ້ ເຕັມຄົກພີ່ນ້ອງເອີຍ ຕຳຊິແຊບ. ເບິ່ງ ມັນກະມີ ມັນບໍ່ສອນນະ ບໍ່ຖືກແມ່ນ. ອາຫານບ້ານໆ ແຕ່ແຊບເດີພີ່ນ້ອງເດີ. ມາເດີ ມາເດີ ມາເດີ. ກ້ອຍກຸ້ງຕຳບັກຫຸ່ງ. ຊີມດູລຸງພອນ. ປາກບໍ່ແຊບດອກ ເປັນອັນນັ້ນນະ ເປັນຫວັດ ເປັນອັນນັ້ນນະ. ເຄິ່ງທາງແລ້ວບໍ່ ນ້ຳເຈົ້ານະ? ຮະ? ຖາມຊ່າງທັງພຸ້ນແຫຼະ ຊ່າງທັງ ຊ່າງນະເຄິ່ງທາງແລ້ວບໍ່ ເພິ່ນຖາມ. ໄດ້ຈັກແມັດແລ້ວ? ເອົາໜຶ່ງລູກແລ່ນ ແລ້ວຢູ່ບໍ່ມື້ນີ້? ແລ້ວ ແລ້ວ ໄດ້ 20 ແມັດແລ້ວ. ໄດ້ 20 ແມັດແລ້ວ. ໂອ້ ໄວເຕີບ ໄວຄັກນະ. ໂອ້ ຄັນບໍ່ຖອດ ບໍ່ຖອດ ໄວຄັກ ຈານໜຶ່ງນະ. ປານນີ້ 30 ແລ້ວ. ທາງບອຍກໍເອົາຜັກມາ. ກິນມັນເບິດເດີ ຕຳບັກຫຸ່ງນີ້ເດີ. ຜັກບາດນີ້ ສຸດຍອດ ສຸດຍອດພີ່ນ້ອງ. ຽງບັດນະຄຳລຳວ່ອງໆ ເອົ້າ ເຂົາຜູ້ໃດຖາມຫຍັງ ຕົວເອງວ່າບໍ່ແລ້ວ ບໍ່ແມ່ນຄິດບໍ່ແມ່ນ ຕຳບັກຫຸ່ງຈວດໆ. ເພິ່ນເຮັດຫຍັງບັດນະຄຳ? ເພິ່ນຊິເຮັດສັງຄະທານຕິ ມື້ອື່ນເພິ່ນປະກາດຢູ່. ປະກາດກໍບໍ່ຍິນ. ເພິ່ນປະກາດ ລົມກໍລົມ. ກໍບ່າຍນີ້ກໍຢ້ານມັນບາດເດ້ ໃຫ້ນົມໆ ແນວນີ້ແລ້ວຈັ່ງເລືອດຍ້ອຍຍາວ ດຽວມັນ ອັນນີ້ສະມາບານເທີເລີະແທ້ປະບົວ ຍົກໄປ ຕັ້ງແຕ່ຂີ້ຕະໄຄຊອດເນາະ. ຕຳບັກຫຸ່ງໃສ່ອີ່ປູດອງ ພີ່ນ້ອງ ມາເດີ ມາເດີ ມາເດີ. ເອົາແບ່ງໄປທາງນັ້ນແດ່ ໝາກແຕງ ດຽວພໍກ່ອນ ໝາກແຕງກໍເຕັມຈານ ຖືມີດອອກມາອີກເລີຍ. ໂອ້ຍ ອາຫານກິນສູ່ທີມງານພີ່ນ້ອງ ກໍມີຢູ່ຊ່ຳນີ້ ບ້ານນອກບ້ານນາເຮົາຊ່ຳນີ້ແຊບສຸດແລ້ວໃດ໋ພີ່ນ້ອງເອີຍ. ແຊບ ໆ ເນາະ ແຊບບໍ່ຫຳ? ຫຳວ່າແຊບໆໆໆ. ອ້າວ ກິນລູກກິນ ກິນເຍີະໆ. ກິນເຂົ້າງ່າຍໂດ ງ່າຍໂດ ງ່າຍໂດ. ແຕ່ງໃຫ້ເພິ່ນກິນກ່ອນພີ່ນ້ອງ. ສ່ວນນ້າສາວລອຍ ຂ້ອຍກໍນັ່ງຖ້າຈັກໜ້ອຍ. ໜຶ້ງເຂົ້າໃໝ່ພີ່ນ້ອງ ໜຶ້ງເຂົ້າໃໝ່ກິນເບິ່ງດູເນາະ. ພັດແຕ່ແລ້ວນະ ຍັງບໍ່ທັນໄດ້ກິນເຂົ້າໃໝ່ເດ້ນີ້ ຄັ້ງແລກທີ່ປ້າບົວໜຶ້ງເຂົ້າໃໝ່. ເບິ່ງແດ່ພີ່ນ້ອງ ໂອ້ຍ ຫອມ ຫອມ ຫອມ. ເຖິງຂາວ ຂາວ ໂອ້ຍ ຂາວນະກໍຈົນເຫຼື້ອມ. ເຂົ້າໃໝ່ຈ້າພີ່ນ້ອງ. ຄັ້ງແລກທີ່ປ້າບົວຊິໜຶ້ງເຂົ້າໃໝ່ກິນຂອງປີເດີ ມື້ນີ້ເດີ. ເດີ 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 ເດີຈ້າເດີ. ເດີ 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 ພີ່ນ້ອງເດີເນາະ. ຈີ່ນະນີ້ ເຮັດເຂົ້າຈີ່ກໍແຊບເດ້ນີ້ ເຂົ້າຈີ່ທາໄຂ່ເຂົ້າໃໝ່ນີ້ ເພິ່ນຊິຫອມເນາະ. ອີ່ຫຼີ ມື້ແລງແມ່ຊິທອດໃຫ້ກິນ ກິນບໍ່? ເຈັບແຂ້ວ ທອດເຂົ້າໃໝ່. ທັງບອຍຟ້າວເຮີ້ໂລດ. ໂອ້ຍ ຂາວ ຂາວໄດ້ຂາວດີພີ່ນ້ອງເອີຍ. ແລ້ວກໍບໍ່ເລະໄດ້ ພໍດີ ພໍດີພີ່ນ້ອງ ບໍ່ນິ້ມເກີນ. ຊົນຊ່ວຍເພິ່ນດຳເລີຍເນາະ. ຈ້ະ ມາ ຕິດຕາມຄລິບກິນທີ່ຊ່ອງເຈ້ຈຽບເດີຈ້າພີ່ນ້ອງຈ້າ. ສຳລັບຄລິບປ້າບົວເອົາໄວ້ຊ່ຳນີ້ກ່ອນຈ້າ. ພົບກັນຄລິບໜ້າຈ້າພີ່ນ້ອງ. ໄປລະຈ້າ ສະບາຍດີ.